ཅི་ཟེར་ཆེན་ནོག་ཨོན་ལའིན་ནི་ཁ་མཛའ་བོ་ཁ་ཅིག་ཡོད་པིན་པ་ཁོང་ཀུན་ནི་བསམ་པ་བཟང་པོ་བཅོས་ཏེ་ང་ཀོ་བིད་19ནི་སྐོར་པོ་ཟེར་ནའང་འདྲ་ཚིག་གསུམ་ཞིག་ཟེར་རང་ཟེར་རིན་ཅིག་དང་ཟེར་འདུག་སྟེ། ཅི་ཟེར་ན་ཡང་གའུན་ཀུན་ནའང་དེ་ནི་ལྟ་ཅེས་ཡིན་ནོག། ཡང་ཙ་པིག་ཞིག་མོས་པའང་ཅོ་ཅེས་ཡིན་ནོག། བརྩི་བཀུར་རང་ཅོ་ཅེས་ཡིན་ནོག། དེ་ནི་ཡང་མ་འོངས་པའི་ཕི་ཡ་སི་ཀྱུ་རི་ཊི་ཙོགས་མ་རྒྱལ་ལ་ཆ་ཅེས་ཡིན་ནོག། ཚིག་གསུམ་ཞིག་ཀ་ནི་མེད་ཤོད་ཟེར་རིན་ཅིག་དང་ཟེར་ར་སོང་པ་སང་མདང་ཞིག་ལའང་ཅིག་རེ་ཀོར་ཌ་བཅོས་ཏེ་ཨ་ཟུག་སོང་། དེ་ནས་ད་ཨི་བོ་ཕེས་བུག་གི་ཕི་ཡ་དེ་ནས་རེ་ཀོར་ཌ་བཅོས། ད་མང་པོ་ཞིག་ཅི་བཤད་དེ་ད་དག་ས་མདང་དེ་རིང་ཟེར་རིན་ཅིག་དང་འདུག་ཅེས་པོ་ནོག། དེ་བོ་ངས་བརྡབས་ཏེ་ཟེར་ཅེས་ཡིན་ནོག། དེ་ཡང་ད་ཚང་མས་མ་ན་སོ་ཤལ་ཌིས་ཊེན་སིང་ཅོ་ཅེས་པོ་མ་ཁག་ཆེན་ཡིན་ནོག། ཚང་མས་ཐུགས་ཡིད་ལ་བོར་ར་མཛད། དེ་བོ་མ་ན་ཡེ་ལོ་མ་ནས་མ་མཛད། དེ་ནས་ཁ་རས་བཏང་ཅེས། དེ་ནས་ལག་པ་བཀྲུ་ཅེས། ད་དེ་ཀུན་ཚང་མ་དེ་ནས་ཁོང་ཀུན་ནི་ཅི་ཟེར་མཁན་པོ་ད་ཧ་ལེ་སའེན་ཊིསཊ་པ་ཀུན་ནི་ཙ་ཅི་ཟེར་རུག། གཞུང་ཡིན་དེ་ནས་ཌོག་ཊར་རི་ཀུན་ནི་ཅི་ཟེར་རུག། དེ་ནས་གཞུང་ཡིན་མི་ཡིན་ད་ནི་ཡང་ཨ་ཐོ་རི་ཊི་ཡོད་མཁན་ནི་མི་ཀུན་ནི་ཅི་ཟེར་འདུག། ད་དེ་ཀུན་ཁོ་རང་ཀུན་ནི་དོན་དག་མ་ནོག་ཧ་ལེ། ཁོ་རང་ཀུན་ནི་པྲའི་ཝེཊ་རི་ཁེ་ཕན་ཡོད་པ་ཐོག་པེ་རིག་བཏང་སྟེ་མ་ནོག། དེ་བོ་ང་དང་མ་ན་མ་འོངས་པའི་ཕི་ཡ་ཕྲུ་གུའི་ཕི་ཡ་འཛམ་བུ་གླིང་གི་ཕི་ཡ་ལ་དྭགས་སི་ཕི་ཡ་མ་ན་མ་བཟང་པོ་ཞིག་བསམ་སྟེ་ཟེར་ཏེ་ནོག། དེ་བོ་དེ་ནས་ང་དང་བརྩི་དགོས་ཤེས་པོ་མ་ཁག་ཆེན་འདུག་ཡ་ལེ། ཆོས་སི་ཁ་ནས་ནང་བརྩི་དགོས་ཤེས་ཡིན་ནོག། འཇིག་རྟེན་ནི་ཁ་ནས་བརྩི་དགོས་ཤེས་ཡིན་ནོག། དེ་ནང་བཞིན་ཏེ་ངས་མདང་ཡང་ཞུས་པིན། དེ་ན་ནང་བཞིན་ཡིན་ནོག། ཆོས་སི་མིང་བཏགས་ཏེ་དེ་ནས་ཚོགས་ཚོགས་འདུ་འདུ་མ་ནས་ད་ད་རིང་འི་བོ་དུས་སི་ཁ་མ་ནས་ཚོགས་ཚོགས་འདུ་འདུ་མ་ནས་མ་མཛད་པ། གཞུང་ཡི་ཅི་ཟེར་མཁན་དང་སའེན་ཊིསཊ་ཀུན་ནི་ཅི་ཟེར་འདུག་དེ་ཀུན་ཚང་མ་བརྩིས་ཏེ་བཞུགས་ཤེས། འཇིག་རྟེན་ནི་ཁ་ནས་ཡང་མ་ནས་ཡ་ལེ་བག་སྟོན་ཟེར་ར་ཙོགས་དགའ་སྟོན་གཞན་དང་གཞན་མ་མི་འདྲ་མང་པོ་མཛད་ཅེས་ཡོད་ཀྱག། དོ་ཀུན་མ་ནས་མ་མཛད་མ་མཛད་པ་མཛད་མ་མཛད་པ་མ་ན་ད་ལག་མོ་བཅོས་ཏེ་མ་ན་རང་རང་ཡི་དེ་ནི་ཁང་པའི་ནང་བཞུགས་དང་ཅེས་པོ་མ་ཁག་ཆེན་ཡིན་ཅི་འདུག་ཧ་ལེ། དེ་ང་དང་ད་སྲོག་ཟེར་མཁན་པོ་མ་ཁག་ཆེན་ཡིན་ཧ་ལེ། དེ་ནི་ཆོས་སི་ནང་ལའང་སྲོག་པོ་མ་ཁག་ཆེན་ཡིན་གསུངས་ཏེ་འདུག་ཧ་ལེ། སྲོག་སང་དེ་ནི་བཀའ་དྲིན་ཆེ་བ་མ་ནི་མེད་མོལ་ལེན་ཅིག་དང་འདུག་ཧ་ལེ། དེ་ནི་འཆི་བ་ཅི་ལོ་རང་ཡི་སྲོག་ལས་སྐྱེས་པ་ནི་ཅི་ཡང་ཡོད་པར་མ་མཐོང་སྟེ། དེ་བས་མྱུར་དུ་ཐབས་མང་པོས་འཆི་བ་བསླུ་བ་རྣམ་པར་བརྟག་གསུངས་ཏེ། དེ་ནི་མ་ན་ཐབས་མང་པོ་མོལ་ལེན་ཐབས་མང་པོ་ཅི་ཡོད་པ་ཟེར་ན་ད་ཨི་ཀུན་ཡིན་ནོག་པ། སེལཕ་ཌིས་ཊེན་སིང་ཅོ་ཅེས་ཡ་སོ་ཤལ་ཌིས་ཊེན་སིང་ཅོ་ཅེས། དེ་ན་ཙོགས་ལ་དེ་ནི་སེལཕ་ཨའི་སོ་ལེཊ་ཅོ་ཅེས། དེ་ནི་ཅིག་གཙང་སྦྲ་ཅོ་ཅེས། དེ་ནི་ཁ་རས་ཅོ་ཅེས་པོ་ད་དེ་ཐབས་ཡིན་ནོག་པ། འོ་དེ་བོ་ཐབས་ཙོགས་དགོས་ཤེས་ཡིན་ནོག་ཟེར་ཅིག་དང་རྒྱལ་བ་རྫོགས་པའི་སངས་རྒྱས་སི་ཡང་མོལ་ཏེ་འདུག་ཧ་ལེ། སོང་པ་སང་ཐབས་པོ་མ་ནི་ཐབས་ལ་རྨོངས་པའི་འགྲོ་རྣམས་སྙིང་རེ་རྗེ་མོལ་ལེན་ཆོས་ཟེར་ནའང་འདུག་ཧ་ལེ། ཐབས་ལ་རྨོངས་ཏེ་འདུག་ན་འགྲིག་གི་མ་ནོག། ཐབས་ཅི་འདུག་དེ་བོ་ཚང་མ་ཉན་ཏེ་དེ་ནས་མ་ན་དེ་བོ་བསླབ་དགོས་ཤེས་པོ་མ་ཁག་ཆེན་འདུག། ཐུགས་རྗེ་ཆེ་ཧ་ལེ། མ་མང་པོ་ཞིག་ཅི་ཞུ་ཡིན། ངས་མ་ན་ཅི་བྱ་རང་ཉེ་ཞ་རང་ད་ཕི་ཡ་ཟེར་ནའང་འདྲ། དེ་ནས་སྐུལ་མ་ཡོང་མཁན་ནང་བཞིན་ལ་སྐུལ་མ་ཅོ་མཁན་ནང་བཞིན་ལ་ངས་ཡང་མ་ན་སྙིང་ཐག་པ་ན་དེ་ནས་ལག་པ་ཐལ་མོ་སྦྱར་ཏེ་ཅི་བྱ་ཀུན་ལ་ཞུས། མ་ན་ཁྲིམས་སྲུང་བ་མཛད་ཅིག་ཧ་ལེ། དེ་ནས་དག་ས་ཚགས་པ་མ་ནི་ལ་དྭགས་ལ་གནས་ཚུལ་ངན་པ་མ་དེ་ཙམ་ཆེན་མོ་ཞིག་མ་ནི་མ་འོངས་ཀ། དེ་བོ་ང་དང་བླ་མ་དཀོན་མཆོག་བཀའ་དྲིན་ཡིན་ནོག། ཡ་མི་ཚ་མ་ན་ཁ་མི་ཉན་མ་བཅོས་པ་ཁ་ཉན་ཏེ་དེ་ནས་ཚུགས་ཚ་ཉིད་ཟེར་མཁན་ཙོགས་ཚུལ་ཁྲིམས་པོ་རྒྱལ་ལ་སྲུང་སྟེ་གཅིག་གིས་གཅིག་ལ་མ་དད་བཅོས་ཏེ་གཅིག་གིས་གཅིག་ལ་ཡ་ཤ་བཅོས་ཏེ་དེ་ནས་མཐུན་པོ་བཅོས་ཏེ་འདུག་ཅེས་པོ་བྱས་ཏེ་ཡོང་སྟེ་ནོག། ད་ང་དང་བོ་ཊོ་ཞིག་ཡིན་ཅིག་ཡ་ཁ་ཆེ་ཞིག་ཡིན་ཅིག་སྦལ་ཏི་ཞིག་ཡིན་ཅིག་ཡ་ཁྲི་སི་ཏན་པ་ཞིག་ཡིན་ཅིག་ཡ་ཧིན་དུ་པ་ཞིག་ཡིན་ཅིག་མདང་དེ་རིང་ཨི་དུས་སི་ན་ཚང་མ་མ་ན་མཐུན་པོ་ཞིག་དང་མཉམ་པོ་ཨ་ལེ་མ་ན་ཧར་མོ་ནིས་བཅོས་ཏེ་ལེ་མ་ན་མཐུན་འབྲེལ་བཟང་པོ་ཞིག་དང་མཉམ་པོ་འདུག་དགོས་ཤེས་པོ་མ་ཁག་ཆེན་ཡིན་ནོག་ཨ་ལེ། མ་ནི་ད་སྤེ་ར་མང་པོ་བཏང་ཅེས་སི་དག་ས་མ་ན་དུས་ཡིན་མ་ནོག་ཨ་ལེ། སོང་པ་སང་སྤེ་ར་བཏང་ཅེས་མ་ནོག་ཡ། དེ་ན་ཙོགས་ལ་ཅིག་པོ་ལི་ཊིག་གི་མ་ན་ཨིན་ཊ་རེསི་ཊི་ལང་དགོས་ཤེས་མ་ནི་མེད་དེ་ནོག། ད་མདང་དེ་རིང་ངི་དུས་སི་ཀ་མ་ན་སྲོག་གི་མ་ན་སྲོག་སྐྱོབ་ཅོ་ཅེས་སི་ཕི་ཡ་ཅི་ཞིག་དགོས་སོང་། མ་འོངས་པའི་ཕི་ཡ་ཅི་ཞིག་ཅོ་དགོས་སོང་། དེ་བོ་ཕི་ཡ་བསམ་པ་བཏང་སྟེ་ལེ་དེ་ནི་ང་དང་ལེ་ད་དག་ས་ཚགས་པ་ལག་ལེན་མ་འགྲིག་མཁན་ཅི་ཞིག་སོང་འདུག་ཟེར་ཤེས་ལ་ཟེར་རུ་བ་ལེ། དེའི་ན་ཚ་བོ་ཨ་ནི་ཤ་ཟོས་མཁན་ཅོས་ཏེ་ཡོང་སྟེ་ནོག་ཟེར་འདུག་བ་ལེ། སོང་པ་སང་དེ་ནི་ཤ་ད་ཟ་ཤེས་འདུག་བ་མི་ནུག་ད། ཤ་ཟ་ཉན་འདུག་བ་མི་ནུག། འོ་སེམས་ཅན་དེ་ནི་མ་ན་གསོན་པོ་དེ་ནི་ཕྱི་རྒྱལ་ཀུན་ལ་སེམས་ཅན་གསོན་པོ་ཟ་ནོག། ལའིབ་ཟེར་ཅིག་ལའིབ་ཟོས་བཏང་སྟེ་མ་དེ་བོ་ཐབས་པོ་ཅོ་ནོག། དེ་སེམས་ཅན་གསོན་པོ་དང་ད་ གཤིན་པོ་ཟེར་ཅེས་མི་ནུག། ད་ཅི་ནང་སེམས་ཅན་ནི་ཤ་ཟས་ཏེ་འདུག་མཁན་ནི་ཟས་ཏེ་ཨི་ནད་པོ་ཡོང་སྟེ་ནོག་ཟེར་འདུག་ག་ལེ། ང་སའིན་ཊིསཊ་མ་ནོག་ཤེས་ས་མེད་ཡ་ལེ། ཡིན་ནའང་ཟེར་ཅེས་པོ་དེ་ཟེར་བ་ལེ། གལ་ཏེ་ཡིན་ན་ཀ་ཏོ་ད་ནི་ཕན་ལ་ཤ་ཟ་ཅེས་འདུག་ག་ལེ། ཤ་ཟ་ཅེས་འདུག་ག་མི་ནུག། ཤ་ཟ་ན་ཉན་ཅེས་འདུག་ག་མི་ནུག། ཤ་ཟ་ན་མ་ནི་རློམ་ཅེས་འདུག་ག་མི་ནུག། ཕོ་ཅེས་འདུག་ག་མི་ནུག། དེ་བོའང་བསམ་པ་བཏང་དགོས་ཤེས་པོ་མ་ཁག་ཆེ་འདུག་ག་ལེ། ཧ་ལེ། འོ་ད་དེ་ཀུན་ཚང་མ་མ་ནི་ད་ལེ་སན་ཧ་ལེ། སློབ་སྦྱོང་ཚོགས་པ། ད་དེ་རིང་པོ་རྒྱལ་ལ་དེ་རིང་ཨི་དུས་སེ་པོ་ཨི་དུས་སེ་ན་དེ་ནས་འཁྲུག་པ་བཏང་སྟེ་གཅིག་དང་གཅིག་ལ་འགྲན་ང་བཏང་སྟེ་གཅིག་དང་གཅིག་ལ་པོ་ལི་ཊིག་དེ་ནས་སྤེལ་བཏང་ཅེས་ད་དེ་ཀུན་ཚང་མ་ཕངས་ཏེ་ད་མ་འོངས་པའི་ཕི་ཡ་ཙུག་ཞིག་ཅོ་དགོས་སོང་ང་ད་ཧ་ལེ། ཧ་ལེ། ང་ཏང་ཚང་མ་མཐུན་ལམ་ཅོས་ཏེ་ཡ་ནེ་ཅར་རྒྱལ་ལ་ཅོས་ཏེ་ཤིང་བ་ཅེས་ཤིང་བཙུགས་ཅེས་ཤིང་བ་ཅེས་ད་དེ་ཀུན་ཚང་མ་དེ་ནས་པ་ནེ་ཅུ་ར་ལི་དེ་ནས་ཅི་ཞིག་གི་ཞབས་ཏོག་ཅོ་དགོས་སོང་། ཆུ་གཙང་མ་བོར་ཅེས། ཁོར་ཡུག་གཙང་མ་བོར་ཅེས། དེ་ནས་དུད་འགྲོ་དང་དེ་ཀུན་ལ་དུད་འགྲོ་ཀུན་ལ་མ་ནས་ནག་མི་ལྟ་ཅེས། དུད་འགྲོ་དང་ང་ཏང་ཚང་མ་ཐོབ་ཐང་གཅིག་ཡིན་ནོག། ཁོང་ཀུན་ལ་སྐྱིད་པོ་དགོས་ཤེས། ང་ཏང་ལའང་སྐྱིད་པོ་དགོས་ས་ནོག། ད་མ་ན་སྐྱིད་པོ་འདུག་ཤེས་ཤིག་འདུག་དགོས་ཤེས་ཡིན་ཅི་འདུག། ད་མ་ན་བཟང་པོ་ཅོས་ཏེ་འདུག་དགོས་ཤེས་ཡིན་ཚུགས། ད་ནི་ཕན་ལ་སོག་པོ་མ་ནི་ཅོ་ཅེས་མི་ནུག། ས་ཅེས་མི་ནུག། གཅིག་དང་གཅིག་ལ་མ་ནི་ཨ་བིའུས་ཅོ་ཅེས་པོ་མ་ནི་མི་ནུག། ད་མ་ནི་མི་ཅོ་ཡིན། ད་མ་འོངས་པའི་ཕི་ངའི་ཕྲུ་གུ་ཀུན་ལ་མ་ཅོ་ཟེར་ཡིན་པ། ཕྲུ་གུའི་ཕྲུ་གུ་ཀུན་ལ་མི་ཅོ་ཁ་ནི་མ་རྒྱལ་ལ་ཞིག་འགྱུར་ཞིག་བསམ་སྟེ་བསམ་པ་མ་ནི་འགྱུར་ཞིག་མ་ནི་ཡོང་དགོས་ཤེས་པོ་མ་ཁག་ཆེན་འདུག་ཨ་ལེ། ཁྱེད་ཅག་ཀུན་ཚང་མ་ངས་མང་པོ་ཞིག་ཞུས། ཐུགས་ཁྲོ་མ་སྐྱོད། ཐུགས་རྗེ་ཆེ། ཐུགས་ཡིན་ན་བོར་མཛད།